ବାବୁକୁ। କାଣା ଏଟା ବୋଇଲ? ଏକ ଦିନେ ଦୁହେଁ ଦେଖ ଶାଶୁ ଘର ଗଲା, ଜୁଆଇଁ ପ୍ରବେଶ ହନ୍ତେ ଶାଶୁ ଗର୍ଭବତୀ ହେଲା। ବୋଇଲେ କାଁ କଥା କହୁଛୁ ତୁଇ? ମାମୁଁ। ଏକ ଦିନେ ଜୁଆଇଁ ଦେଖ ଶାଶୁ ଘର ଗଲା। ହଁ। ଜୁଆଇଁ ପ୍ରବେଶ ହୁଅନ୍ତେ ଶାଶୁ ଗର୍ଭବତୀ ହେଲା। ଆଗୋ, ମାର ସାବା ପଲାମା, ପଲାମା ରାସ୍ତାରେ ଏଠାନେ। ଇଟା ଏନ୍ତା ଏନ୍ତା କଥା ମାନେ ଥିସି। ତୁମେ ଚେତି କରି ଅଛ, ହଁ? ଆରୋ, କାଇଁ ହେଲା? ଇଟା ଯେନ୍ ବି କଥା କହୁଛ ତୁମେ, ଇଟା ନାଇଁ ହେଲା କଥା କହୁଛ। ନାଇଁ ଗୋ ମାମୁଁ। ହଁ? ଯେନ୍ଟା କହେବୁ ସେଟା ବୁଝାବୁ। ବୁଝେଇ ପାରବ? ହଁ, ସତେ ବୁଝେଇ ଦେବ। ଏ ମାମୁଁ, ଦିନେ ବ୍ରହ୍ମାଙ୍କ ଠାରୁ ବର ପାଇଥିଲା ରାବଣ। ରାବଣ। ସ୍ୱର୍ଗ, ମର୍ତ୍ତ୍ୟ, ପାତାଳପୁର ତିନି ପୁରକେ ଗିଳି ନେଲା। ଆଚ୍ଛା। ସତେ? ହଁ। ହେଲେ ଦେବତା ମାନେ ବୋଇଲେ, ହଁ, ଯଦି ସ୍ୱର୍ଗ, ମର୍ତ୍ତ୍ୟ, ପାତାଳପୁର ତିନି ପୁରକେ ନେବା, ହଁ, ଆମେ ଦେବତା ମାନେ ରହମା କେନ୍ ଜାଗାରେ ବୋଇଲେ। ହଁ। ଚାଲ ପିତା ବିଷ୍ଣୁକେ ଦର୍ଶନ କରବା। ହଁ। ସେ ଯାହା କରବାର କଥା କରବା ବୋଇଲେ। ସତେ। ସବୁ ଦେବତା ମାନେ କେନ୍ତା କରି ନେଇଛନ୍ ଜାଣିଛୁ ମାମୁଁ? କେନ୍ତା କରି? ଆଗୋ ସର୍ବଦେବ ଗଣ ମିଶି ମା ହେ ଗଲେ ବିଷ୍ଣୁ ପାଶ। ହେ ଦେଖି କରି ବିଷ୍ଣୁ ତହିଁ, ଦେଖି କରି ବିଷ୍ଣୁ ତହିଁ ଗୋ, ହେଲେ ହସ ହସ, ହେଲେ ହସ ହସ। ସେତେବେଲେ ସବୁ ଦେବତା ମାନେ ଦେଖିକି ବିଷ୍ଣୁ ଭଗବାନକେ ଗୁହାରି କଲେ, ମୁଇଁ କୌଶଲ୍ୟା ଗର୍ଭରେ ଜନ୍ମ ହେମି, ମୋର ନାଁ ହେବା ରାମଚନ୍ଦ୍ର, ଆର୍ ମୁଇଁ ହେ ରାବଣକେ ସିଓର ମାରମି ବୋଲିକି କହିଲେ। ହେଲେ ଇନେ ନାରଦ ମୁନି ଥିଲେ। କାଁ ବୋଇଲେ? ମା, ମୋର୍ ବୁଆ ବ୍ରହ୍ମା ଯେନ୍ ରାବଣକେ ବର ଦେଇଛେ, ତାହାକେ ମାରବାର ଲାଗି ପ୍ଲାନ୍ କରୁଛ। ହଁ, ହଁ। ମୁଇଁ ଯାଉଛେ ରାବଣକେ କହିଦେମି ବୋଇଲେ। ହଁ। ଆର୍ ଦେଖିକି ରାବଣକେ ବୋଇଲେ, ଆରେ ରାବଣ, ତୁଇ ଜହତି ନାଇଁ ମରଛୁ, ହଁ, ବିଷ୍ଣୁ ଭଗବାନ କୌଶଲ୍ୟା ଗର୍ଭରେ ଜନ୍ମ ହେବା, ହଁ, ରାମ ଅବତାର ହେବେ। ଆଚ୍ଛା। ଆର୍ ତୋତେ ମାରବେ ବୋଇଲେ। ହଁ। ରାବଣ ବୋଇଲା, ମୁଇଁ ଯଦି କୌଶଲ୍ୟାକେ ଚୁରେଇ ଆନମି, ହଁ, ଆର୍ ଆନିକରି ମୋର୍ ଘରେ ମାଇଝି କରି କରି ରଖମି, କେନ୍ତା ରାମଚନ୍ଦ୍ର ଜନ୍ମ ହେବେ, ଆର୍ ମତେ କେନ୍ତା ମାରବେ ଯେ ମୁଇଁ ବି ଦେଖମି ବୋଇଲା। ଦେଖମି ବୋଇଲା। ଆର୍ କେନ୍ତା କହିଛି ଜାଣିଛୁ ନା? କେନ୍ତା କହିଲା? ପିଲା ନା ପିଲା ସୀତାକେ କେନ ରାବଣ ଚୁରାସି। ଚୁରାସି। ହେଲେ ରାବଣ କୌଶଲ୍ୟାକେ ବି ଆଘ ଚୁରେଇଥିଲା ଦିନେ। ଆଚ୍ଛା। ଶାଶକେ ବି ଚୁରାଲା, ଆର୍ ବହକେ ବି ଚୁରେଇଛେ। ଚୁରେଇଛେ। ହେନ୍ତା ଲୋକ୍ ଜହ ଦିନେ ବାଛବା ନା। ମା ପଚା କିରେ କରି ମରବା। ସତ୍ କଥା ଲୋ। କାଁ ହେଲା କି? ମା ଚୁରେଇ ଯିବା ଲୋକର ଜୀବକେ ଯଦି କିରେ କରି ମରବା। ଏ ମାମୁଁ, ସେ କେନ୍ତା କରି ଆନଲା ଜାଣିଛ? କେନ୍ତା କରି ଆନଲା? ଆଲୋ ବ୍ରାହ୍ମଣ ବେଶ ହୋଇଲା ଲଙ୍କାର ରାବଣ, ଆହା ଲଙ୍କାର ରାବଣ। କୌଶଲ୍ୟା ହରି ନେଲା ଦେଖ ତ ଚରଣ। ଏ ଗୋ ମାମୁଁ, ଯେତେବେଲେ କୌଶଲ୍ୟାକେ ବ୍ରାହ୍ମଣ ବେଶରେ ରାବଣ ଧରିକରି ପଲେଇ ଆସୁଥିଲା, ବାଲି ଧାବରେ ପଡଲା ଯେନ୍ତା ଛାଡ଼ିକରି ପଲେଇ ଗଲା। ହଁ, ହଁ। ହେଲେ ନାରଦ ପଚରାଲେ, ହଁ, ତୁମେ ତ କୌଶଲ୍ୟାକେ ଚୁରେଇ ନେଇଥିଲ, ହଁ, ଆନି ପାରଲ କାଁ ବୋଲି। ହଁ। ହେଲେ ରାବଣ କହିଲା, ମୁଇଁ ଚୁରେଇ କରି ଆନୁଥିଲି, ହଁ, ବାଲି ଧାବରେ ଯେନ୍ତା ପଡଲେ ମୁଇଁ ଛାଡ଼ିକରି ପଲେଇ ଆନି ବୋଇଲା। ଆଚ୍ଛା, ଆଚ୍ଛା। ହେଲେ ନାରଦ କାଁ ବୋଇଲେ ଜାଣିଛୁ? କାଁ ବୋଇଲେ? ଏତେ ସିନା ଫେଟ୍ ହେଲୁ, ହଁ, ମୋର୍ ତ ଗୁଟେ ବୁଦ୍ଧି ନେ ବୋଇଲେ। ହଁ। କହିଲେ, ହଁ, ଦଶରଥ ରାଜାଙ୍କର ବ୍ରହ୍ମପିଣ୍ଡୁ ରାଜା ଭିକ୍ଷା କରି ମାଗି ଆନବୁ। ଆନବୁ। ତାର ଘରେ ପୁଅ ନାଇଁ ହୁଏ, ନାଇଁ ହୁଏ। କି ତାର ଘରେ ଝିଅ ବି ନାଇଁ ହୁଏ। ସତେ କେଁ? ହେଲେ ରାବଣ କେନ୍ତା କଲା ଜାଣିଛୁ କାଁ? କେନ୍ତା କଲା? ଆଗୋ ବ୍ରାହ୍ମଣ ବେଶ ହୋଇଲା ଲଙ୍କାର ରାବଣ, ଆହା ଲଙ୍କାର ରାବଣ। ଅନୁରାଧପୁରକୁ ମାମୁଁ କରିଲା ଗମନ, ଅନୁରାଧପୁରକୁ ମାମୁଁ କରିଲା ଗମନ। ଯେ ପଚରାଲେ ଦଶରଥ ରାଜା, ହଁ। ହେ ଗୋସେଇଁ, ତୁମେ କାଁ ଦାନ ମାଗୁଛ ମାଗ, ମୁଇଁ ଦେମି ବୋଇଲେ। ହଁ। ହେଲେ ରାବଣ କାଁ ବୋଇଲା ଜାଣିଛୁ? କାଁ ବୋଇଲା? ସତ୍ ନାଇଁ କଲେ ମୁଇଁ ଭିକ୍ଷା ଗ୍ରହଣ ନାଇଁ କରେ ବୋଇଲା। ନାଇଁ କରେ। ଯେତେବେଲେ ଦଶରଥ ରାଜା ସତ୍ କଲେ, ତୁମେ ଯାହା ମାଗ ମୁଇଁ ତାହା ଦେମି ବୋଲି, ହଁ, ହଁ। ଇ ଟାଇମରେ କାଣା ମାଗଲା ଜାଣିଛୁ? କାଣା ମାଗଲା? ଆଗୋ ବ୍ରହ୍ମ ପିଣ୍ଡୁଲା ମୋର ବଳି ଅଛି ମନ। ହେ ବ୍ରହ୍ମ ପିଣ୍ଡୁଲାକୁ ଦିଅ, ହେ ବ୍ରହ୍ମ ପିଣ୍ଡୁଲାକୁ ଦିଅ, ଆହା ହେ ରାଜନ। ହେ ଗୋ ମାମୁଁ, ଯେତେବେଲେ ବ୍ରହ୍ମ ପିଣ୍ଡୁଲା ମାଗିଛ, ଦଶରଥ ରାଜା ବୋଇଲେ, ହଁ। ମୋର୍ ଦେହରୁ ଯଦି ବ୍ରହ୍ମ ପିଣ୍ଡୁଲା କାଢ଼ି କରି ଦେମି, ମୋର୍ ଘରେ ପୁଅ ନାଇଁ ହୁଏ କି ଝିଅ ନାଇଁ ହୁଏ, ହଁ। ସୂର୍ଯ୍ୟବଂଶ ଲୁପ୍ତ ହେଇଯିବା। ଆଚ୍ଛା। ତ ଅଯୋଧ୍ୟାରୁ ଯେତେ ସମ୍ପତ୍ତି ନେଇଯା ବୋଇଲେ। ହଁ। ହେଲେ ଦଶରଥ ରାଜାକେ କାଁ ବୋଇଲା ଜାଣିଛୁ? କାଁ ବୋଇଲା? ଦଶରଥ ରାଜା, ହଁ। ଯାର୍ ସ୍ୱର୍ଣ୍ଣର ଲଙ୍କା, ତାହାକେ ତୁଇ ସମ୍ପତ୍ତି ଦେଖଉଛୁ। ହଁ। ଯେନ୍ ବ୍ରହ୍ମ ପିଣ୍ଡୁଲା ଦେମି ବୋଲି ତୁଇ କହିଥିଲୁ ମତେ, ସେ ବ୍ରହ୍ମ ପିଣ୍ଡୁଲା ଦେ ବୋଲି। ଦେ ବୋଲି। ଯେହେତୁ ଦଶରଥ ରାଜା ସତ୍ କରିଥିଲେ, ହଁ। ବ୍ରହ୍ମ ପିଣ୍ଡୁଲା ଦେଇଦେଲେ ଦେହରୁ କାଢ଼ି କରି। ହଁ। ସେ ବ୍ରହ୍ମ ଧରିକରି ନେଇଥିଲା ରାବଣ ଲଙ୍କାକେ। ହଁ। ସେ ବ୍ରହ୍ମରୁ କିଏ ଜନ୍ମ ହେଇଥିଲେ ଲଙ୍କାରେ ଜାଣିଛୁ କି ନା? କିଏ? ବିଭୀଷଣ ଜନ୍ମ ହେଇଥିଲେ ଦଶରଥ ରାଜାଙ୍କର ବ୍ରହ୍ମରୁ। ଆଚ୍ଛା। ରାମଚନ୍ଦ୍ରଙ୍କର ବଡ଼ ଭାଇ ହଉଛେ ବିଭୀଷଣ। ହଁ। ଆର୍ ରାବଣର ସାନ ଭାଇ ବି ହଉଛେ ବିଭୀଷଣ। ହଁ। କୋହିଲିଙ୍କର ଭାଇ। ହଁ, ହଁ। ଏ ମାମୁଁ, ମୁଇଁ କହିଥିଲି, ହଁ। ଏକ ଦିନେ